ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨེ་ནས་དེ་རིང་འདི་ཀ་ན་ཡང་ང་དང་ཚིག་ཁ་ཅིག་ཞུ་ཡིན། རབ་འབྱམས་གསུང་རབ་ཀུན་ལ་ལྟ་བའི་མིག། སྐལ་བཟང་ཐར་པ་བགྲོད་པའི་འཇུག་ངོགས་མཆོག། བརྩེ་བས་བསྐྱོད་པའི་ཐབས་མཁས་མཛད་པ་ཡི། གསལ་མཛད་བཤེས་གཉེན་རྣམས་ལ་གུས་ཕྱག་འཚལ། ཨེ་ནས་སོང་པ་སང་ན་དེ་རིང་ཡང་སྐྱར་དེ་རིང་ངས་ག་ང་དང་སློབ་ཚན་ཡོན་ཏན་གཞིར་གྱུར་མ་མ་ཞུ་བ། ཨེ་ནས་ང་དང་ད་ག་ཁེ་ཏེ་ན་ང་དང་སྤྱི་ཚོགས་སི་ནང་མིའི་མི་ཚེ་ནང་ཨེ་ནས་ང་དང་མི་ཚེ་སྐྱེལ་སྟངས་ནང་དེ་ཚང་མ་བདེ་མོ་ཞིག་ཡོང་དགོས་ཤེས་པོ་ཁག་ཅན་ནི་སྐོར་ལ་ཨེ་ནས་ངས་ཞུ་ཡིན། ཨེ་ནས་སོང་པ་སང་ན་ད་གོ་མའི་ཀ་ད་དེ་ན་ཡང་དེ་ནས་ག་ཁེ་ཏེ་ན་ང་དང་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ཀུན་ནིས། འོ་ད་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་ཨེ་ནས་ང་དང་བསྟན་པའི་བདག་པོ་ཡིན་མཁན་པོ་གོ་མའི་ཀ་ང་དང་ཤེས་དགོས་ཏེ་ནོག། མདང་ན་ཞུས་ཚར་ཏེ་ཡོད། ཨེ་ནས་གཉིས་པའི་ཀ་ཨེ་ནས་ཁོང་གིས་གསུངས་པའི་དེ་ནས་སངས་རྒྱས་སི་བསྟན་པ་ཟེར་ནའང་འདྲ། ཨེ་ནས་ང་དང་ནང་པའི་ཆོས་ཟེར་ནའང་འདྲ། འོ་དེ་བོ་ག་ཟུག་ཞིག་ཡིན་ནོག་ཟེར་མཁན་པོའང་ང་དང་ཤེས་ཏེ་འདུག་དགོས་ཤེས། ཨེ་ནས་གསུམ་པའི་ཀ་འོ་ད་ང་དང་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཅིག་ཡིན་པ་ན་ཕར་ལ་སྟོན་པ་མཉམ་མེད་ཤཱཀྱ་ཐུབ་པའི་རྗེས་འབྲང་ཡིན་པ་ན་ཕར་ལ་འོ་དེ་ནས་ག་བསྟན་པ་སངས་རྒྱས་སི་བསྟན་པའི་རྗེས་འཇུག་པ་ཞིག་ཡིན་པ་ན་ཕར་ལ་འོ་ད་མིའི་མི་ཚེ་ནང་ང་འོ་ད་འགྲུལ་ལུགས་འགྲུལ་སྟངས་སྤྱོད་ལུགས་སྤྱོད་སྟངས་ཚང་མ་ག་ཟུག་ཞིག་ཨེ་ནས་ཡོང་དགོས་ས་ནོག་ཟེར་མཁན་པོ་ཅིག་དེ་ཡག་སྔན་ལ་ཀ་དཔལ་འབྱོར་ལས་ཨི་ཀ་ན་ང་དང་ཨེ་ནས་འོ་དེ་སྐོར་ལ་རྩ་བའི་གི་ཟེར་མོལ་ལེན་ཅིག་ལོ་ནང་སླེབས་ཏེ་ནོག། དེ་ན་ཚོ་ལ་ང་དང་ཚང་མའང་བསམ་བློའང་ཡོད་དེ་ནོག། སོང་པ་སང་ན་ད་གོ་མའི་ཀ་ད་ང་དང་མི་ཚེ་བོ་ཁེ་ཏེ་ན་ད་ང་དང་དུམ་བུ་གསུམ་མ་ཡོད་གོ་ནང་དུམ་བུ་བཞི་ཡོད་གོ་ནང་འོ་ཟུག་ཞིག་ང་དང་བགོས་བཏང་དགོས་ཏེ་ནོག། ག་ཁེ་ཏེ་ན་ང་དང་སྐྱེས་ཏེ་ནང་ཨེ་ནས་ག་ང་དང་ད་ལོ་8 9 10 ཚུགས་པ་ང་དང་བྱིས་པའི་གནས་སྐབས་ཟེར་ནོག། ཨེ་ནས་ད་དེ་གནས་སྐབས་པའི་ནང་ང་དང་ཅང་བསམ་བློ་བཏང་རྒྱུ་འདུག་རྒྱུ་ཟེར་ར་ཙོགས་ཅང་ང་དང་རང་ང་ཨེ་ནས་ང་དང་ཧ་ལས་རང་མགོ་ཆོད་པ་ཞིག་དང་རང་མགོ་ཐོན་པ་ཞིག་ཅང་ཅོ་ཉན་ན་མེད་པ་སང་ན་ཨེ་ནས་ཕ་མའི་གསོ་སྐྱོང་ཕ་མའི་བསླབ་བྱ་འོ་ཟུག་ཞིག་ག་ན་སླེབས་ཏེ་ཨེ་ནས་ད་ལོ་5 6 7 8 སླེབས་ཡིན་ཅིག་ན་ཨེ་ནས་ད་དེ་ག་ན་སློབ་སྦྱོང་གི་ཚེར་ཀ་ངོ་ནས་ཕ་མ་ངོ་ནས་ག་ཟུག་ཞིག་བཏང་ང་ན་འོ་དེ་བཏང་སྟེ་དོན་དག་ལོ་25 ཞིག་ཚུགས་པ་ད་ང་དང་ག་ཁེ་ཏེ་ན་མིའི་མི་ཚེ་ནང་ང་འོ་མི་ཚེ་དོན་དང་ལྡན་པ་ཞིག་མི་ཚེ་རྒྱལ་ལ་ཡོང་ཆ་ཞིག་མི་ཚེ་ནང་ང་ཨེ་ནི་ཟ་རྒྱུ་འཐུང་རྒྱུ་གོན་རྒྱུ་དེ་ཚང་མའི་ཐོག་ལ་དཀའ་ངལ་མེད་མཁན་ནི་དོན་དག་འོ་ད་ང་དང་སློབ་སྦྱོང་ཅིག་བཏང་དགོས་ཟེར་པ་སང་ན་འོ་དེ་སློབ་སྦྱོང་པོ་ཚད་དང་ལྡན་པ་ཞིག། འོ་ད་སློབ་སྦྱོང་བཏང་ཆ་སི་དུས་ཚོད་པོ་ནམ་ཡིན་ནོག་ཟེར་མཁན་པོ་ཅིག། འོ་ད་ལོ་5 6 ན་སླེབས་པ་ན་ཕར་ལ་ཨེ་ནི་དེ་ན་ལོ་21 ཚུགས་པ་འོ་ད་ཕྲུ་གུ་བ་ང་དང་ཕ་མ་ཞིག་ཡིན་ན་ཕྲུ་གུ་བ་སློབ་སྦྱོང་བཏང་ཆ། ང་དང་ཕྲུ་གུ་རང་ཡིན་ན་འོ་ད་དེ་གནས་སྐབས་པའི་ནང་ང་དང་བསམ་པ་ད་ངའི་མི་ཚེ་དག་སའི་གནས་སྐབས་པོ་ཁེ་ཏེ་ནང་ངའི་མི་ཚེ་གཞི་རྟེན་པོ་ཡིན། ངའི་མི་ཚེ་རྩ་བ་བཙུགས་ཆ་སི་ད་དག་ས་དུས་ཚོད་པོ་ཡིན་བསམ་སྟེ་ཨེ་ནི་ང་དང་རང་ནང་རང་ཤེས་ཞུགས་ཏེ། འོ་ད་ཕ་མ་ཞིག་ཡིན་ན་ཡང་འདྲ། ང་དང་སུ་ཞིག་ཡིན་ན་ཡང་འདྲ། འོ་ད་རང་གི་ཕྲུ་གུ་ཡིན་ན་འདྲ། རང་གི་ཚ་བོ་ཚ་མོ་ཡིན་ན་འདྲ། ཁོང་ཚང་མ་ལ་འོ་ད་མི་ཚེ་ནང་ཡིན་ལམ་ཨེ་ནི་ཅོ་ཆ་སི་དུས་ཚོད་པོ་དག་ས་ཡིན་ནོག། དག་ས་མ་ཅོ་ན་དུས་ཚོད་ཡོལ་ན་ནི་འོ་ནི་ཁོའི་ལམ་པོ་རྒྱལ་ལ་སླེབས་ཆ་མ་ནོག། ཁོའི་ལམ་པོ་སྟོར་ཆ་ཡིན་ནོག། འོ་སོང་པ་སང་ན་འོ་ད་དེ་ཚང་མ་མ་སྟོར་ཆ་སི་དེ་ཚང་མ་རྒྱལ་ལ་ཡོང་ཆེས་ལ་འོ་ད་ལོ་25 26 27 ཚུགས་འོ་ད་དེ་ཙམ་ཞིག་ཚུགས་པ་ང་དང་ཕྲུ་གུ་ལ་སློབ་སྦྱོང་པོ་འོ་ད་བདེ་མོ་བཅོས་ཏེ་ཚིར་ཀ་ནང་བཞིན་ཅིག་རྒྱལ་ལ་ཞིག་ན་མཉམ་པོ་བཏང་དགོས་ཤེས། དེ་ཡང་ཨེ་ནི་སློབ་སྦྱོང་པོ་བཏང་ཆ་པ་སང་ཨིན་ན་ཟུག་གི་འཇིག་རྟེན་འདིའི་ནང་ང་གང་འོ་ཞེས་ཡི་རྒྱལ་ཁབ་ག་ཟུག་ཞིག་ཡིན་ན་ཡང་ཡུལ་ག་ཟུག་ཞིག་ཡིན་ན་ཡང་རང་རང་གི་གནས་སྟངས་དང་མཐུན་པའི་རང་རང་གི་ཡུལ་ནང་མཐུན་པའི་སློབ་སྦྱོང་ཅིག་བཏང་ཡང་ཅིག་དང་ཆེན་ཅིག་ཡིན་ནོག། ཡིན་ན་ང་དང་འོ་ད་ག་ལ་དྭགས་པའི་ནང་བཞུགས་སྐྱེས་ཏེ་ལ་དྭགས་སི་ནང་པའི་ཆོས་ལ་བརྟེན་མཁན་ནི་རིགས་ཤིག་ག་སྐྱེས་ཏེ་ཨི་ཟུག་ཞིག་ཡིན་པ་སང་ན་འོ་སྤྱི་བཏང་གི་སློབ་སྦྱོང་ནང་སྤྱི་ཡོངས་ཀྱི་སློབ་སྦྱོང་ནང་ཚང་མ་ན་མཉམ་པོ་མཉམ་པོ་འོ་ད་ནང་པ་སངས་རྒྱས་སི་ཆོས་ཀྱི་ཨེ་ནི་སློབ་སྦྱོང་ངམ་གོམས་གཤིས་པོ་འོ་དེ་ག་ན་བཏང་དགོས་ཤེས་པོ་མང་སྟེ་ཡང་ང་དང་ཁག་ཅན་ཅིག་ཆ་ནོག། ཅི་ཡ་ཟེར་ན་མིའི་མི་ཚེ་ནང་ང་སྐྱེས་པ་ན་ལོ་18 ཚུགས་པའི་མིའི་མི་ཚེ་ལྟ་བ་འོ་ཁེ་ཏེ་ན་ཁོའི་མི་ཚེ་ནང་ང་དེ་ན་ལུས་ཟེར་ཞུ་ནོག། ད་མང་ཆེ་ལ་ཡིན་ན་ད་100% ད་ང་དང་ཟེར་ཤེས་ས་མེད་ནོག། ཁ་ཅིག་ཁ་ཅིག་སྟིང་ན་ང་དང་ལྟ་བ་འགྱུར་མཁན་ན་ཡོད་ཀྱག། གཙོ་ད་མང་ཆེ་རིག་པོ་ཁེ་ཏེ་ན་70 80 ཚུགས་པ་ཁེ་ཏེ་ན་ཁོ་ཨ་ཚུང་ཙེ་ཙ་ན་ག་ཆོས་ལུགས་ཤིག་གི་ལྟ་བའི་གི་ན་ཁོ་འོ་དོ་ནང་འདྲེས་ཏེ་འོ་དོ་ནང་མཉམ་པོ་བཞུགས་ཏེ་དེ་ན་ཁོ་ཨ་ཉམས་མྱོང་བསགས་ཏེ་དེ་ན་ཁེ་ཏེ་ན་ཁོའི་མི་ཚེ་ལྟ་བ་འགྱུར་རེ་ཞུ་ནོག། སོང་པ་སང་ན་ད་ང་ཏང་དཔེར་ན་ཨེ་ནི་ག་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ཅིག་ཡིན་ན་ཁོ་ཆོས་ཀྱི་གཞི་རྟེན་པོ་བཏང་ཅེས་སི་དུས་ཚོད་པོ་ནམ་ཡིན་ཀྱག་ཟེར་ན་འོ་ད་ལོ་18 19 ཚུགས་པ་ཡིན་ཀྱག་ད། འོ་ད་དེ་གནས་སྐབས་པེ་ན་ང་ཏང་ཁོ་ཆོས་མ་ལབ་ཧེ། ཁོ་ཆོས་ལས་ན་ནི་ཁོའི་སློབ་སྦྱོང་བ་ཌིས་ཊརབ་ཅོ་ནོག་ཧེ་ཟེར་ཅིག་འོ་ཟུག་རེ་ཟེར་འདུག་ན་ཨེ་ནི་ཁོའི་མི་ཚེ་ནང་ཆོས་ཀྱི་གཞི་གདན་པོ་སླེབས་པ་མེད་ཀྱག། ངེད་ཅག་ཚང་མ་ཐུགས་རྒྱུས་སྐྱོད་དེ་ཡོད་འགྲོ། དག་ས་གཟིགས་སང་ནོ་ནོ་ལེ་ནོ་མོ་ལེ་མང་པོ་ཞིག་ང་ཏང་སྐྱེས་ཏེ་ནང་ལོ་ལྔ་དྲུག་སློབ་གྲྭ་བཏང་ཅེས་སི་དུས་ཚོད་པོ་ཆེན་པོ་ཅིག་ཕ་མ་མང་པོ་ཞིག་གིས་འོ་ད་ང་ཏང་ཌེ་ར་ལྡུན་ལ་བཏང་ང་ནོག། ལྡི་ལི་ཡ་བཏང་ང་ནོག། བེང་ལོར་ལ་བཏང་ང་ནོག། ཅན་དི་གར་ལ་བཏང་ང་ནོག། འོ་ད་དེ་ནི་ང་ཏང་ག་ཧོས་ཊེལ་རྒྱལ་ལ་ཡོད་ཚེ་ཨེ་ནི་འོ་དེ་གུན་ལ་ཨེ་ནི་པད་འོ་དེ་ནང་སློབ་སྦྱོང་རྒྱལ་ལ་འདུག་པ། ཨིང་ལིཤ་རྒྱལ་ལ་འདུག་པ། ཨེ་ནི་ཧིན་དི་རྒྱལ་ལ་འདུག་པ། པད་མ་ན་འོ་དེ་ནང་ནི་བིང་མཁན་ཚང་མ་ཨིན་ཇི་ནི་ཡར་བིང་ང་ནོག་པ། ཌོག་ཊར་བིང་ང་ནོག་པ་ཟེར་ཅིག་འོ་ཟུག་བཏང་ཨན་པོ་ཅིག་འོ་དེ་ཕྲུ་གུ་ལོགས་ཏེ་ཡོངས་ཏེ་ད་ཚང་མ་ལ་ད་ང་ཏང་ཟེར་ཤེས་ས་མ་ནོག། ཨིན་ན་མང་ཆེ་རིག་པོ་ལ་འོ་ད་ང་ཏང་ནང་པ་སངས་རྒྱས་པའི་ཆོས་ཀྱི་གཞི་གདན་པོ་མང་ཆེ་ལ་འོ་ད་ང་ཏང་ཙ་པིག་ཡོང་ང་མ་ནོག། ཨིན་ན་ད་ཕ་མ་གུན་ནི་ཡང་ཙ་པིག་ང་ཏང་ཅི་ཤོག་ད་ཡང་མ་ན་ཡང་ཐབས་ཤེས་ཅན་ཆ་ན་དེ་བར་བི་ན་ཡང་ཁོང་ཆུ་ཊི་ཙ་ན་ཡང་མེད་ན་གུང་སེང་ཨི་ཟུག་ཙ་ན་ང་ཏང་ཡང་ཁོང་ང་ཡམ་དོན་ལ་ཁྲིད་དེ་ཡང་ཅི་གཏོང་ཅོས་ཏེ་དེ་ཟུག་རེ་ཐབས་ལམ་རེ་ཡོང་ཡོད་ཀྱག། ད་འོ་མང་པོ་ཞིག་ག་འོ་དེ་ཀ་ན་ཡོང་ཉན་ན་མེད་ཀྱག། སོང་པ་སང་ན་ང་ཏང་ཨིས་འོ་ད་ཕ་མ་ཞིག་ཨིན་པ་ན་ཕར་ལ་འོ་ང་ཏང་ནང་པ་སངས་རྒྱས་པའི་ཆོས་ཤིག་ཨིན་པ་ན་བསྟེན་མཁན་ལ་ཆོས་ལ་བསྟེན་མཁན་ཞིག་ཨིན་པ་ན་ཕར་ལ་རང་གི་ཕྲུ་གུ་གུན་རང་གི་ཚ་བོ་ཚ་མོ་གུན་འོ་ནོ་ནོ་ནོ་མོ་ལེ་གུན་འོ་ནོ་ནོ་ནོ་མོ་ལེ་ཁོང་རང་གི་ངོ་ན་ཨིན་ན་ཡང་འདྲ། འོ་ད་ང་ཏང་མི་ཚེ་སྟོད་པའི་ནང་ཨེ་ནི་ཕི་ལོག་གི་ཨེ་ནི་ག་སློབ་སྦྱོང་གི་གཞི་གདན་པོ་འགོ་བཙུགས་པ་མ་ཟད་ནང་སེམས་ཀྱི་ཡར་རྒྱས་ཡོང་ཅེས་ཨེ་ནི་སེམས་པ་བཟང་པོ་དང་མི་བཟང་པོ་དང་མི་རིགས་དེ་ནས་ག་ཁེ་དེ་ན་བཟང་པོ་ཞིག་མི་རྒྱལ་ལ་ཞིག་འགྱུར་ཅེས་སི་གཞི་གདན་ནི་ཆོས་པོ་ཡང་འོ་ད་དེ་ནས་ག་ན་འགོ་བཙུགས་དགོས་ཏེ་ནོག་མ་གཏོགས་འོ་དེ་ག་ན་དུས་ཚོད་ལ་ཡོལ་ན་ནི་ཨེ་ནི་མདང་ང་ཏང་སྔན་ལ་མ་ཞུས་ས་ལེ། འོ་མེན་ཏོག་བཏབ་ན་ཡང་འདྲ་ཤིང་སྡོང་བཏབ་ན་ཡང་འདྲ། འོ་གོ་མེ་ཀ་ལྕབ་བཙུགས་ཏེ་ནང་ཨེ་ནི་ཕངས་ཏེ་བོར་ཆུ་མ་བཏང་བོར་ཉི་མ་ཁ་ཅིག་ཚུགས་པ་དེ་བར་བི་ན་ཁོ་སྙིད་དེ་ན་དེ་བར་བི་ན་ཁོ་སྐམས། ད་དེ་སྟིང་ནས་ཆུ་ཙམ་ཞིག་བཏང་ན་ཡང་ཁོའི་རྩ་བ་བོ་སྐམ་ཚར་བ་སང་ན་ཨེ་ནི་དེ་ཀ་ན་མེན་ཏོག་པོའང་སྐྱེ་ཡ་མ་ནོག། ཤིང་སྡོང་ག་ཟུག་ཞིག་ཨིན་ན་ང་ཏང་སྐྱེ་ཡ་མི་ནོག། དེ་ང་ཏང་མཐོང་འདུག་ག་ལེ། འོ་ད་དེ་ན་ཙོགས་ལ་ང་ཏང་ཕྲུ་གུ་ལ་ཡང་ང་ཏང་མདང་དེ་རིང་སློབ་སྦྱོང་ཨིན་ན་འདྲ། འོ་མོ་ཌརན་ཨེ་ཇུ་ཀེ་ཤན་ཨིན་ན་འདྲ། འོ་ང་ཏང་ཆོས་ཀྱི་སློབ་སྦྱོང་ཨིན་ན་འདྲ། མི་ཡ་རབས་བཟང་སྤྱོད་ཨིན་ན་འདྲ། འོ་དོ་བསླབ་ཅེས་སི་དུས་ཚོད་པོ་ནམ་ཨིན་ཀྱག་ཟེར་ན། འོ་ད་ཕྲུ་གུ་ཆུང་ངུན་ང་ཏང་ལོ་ལྔ་དྲུག་ག་དྲུག་ན་འོ་ལོ་25ཚུགས་པ་ཨིན་ཀྱག་ད། འོ་སོང་པ་སང་ན་འོ་ད་ཕ་མ་ཞིག་གིས་ཨིན་ན་སུ་ང་ཏང་ཏུར་རྒྱུན་ན་ག་འོ་ཏེ་ཤོད་ནོག། ང་ད་ཅི་སྔན་ལ་མ་ཞུས་ས་ལོ་18 19 20ཚག་པའི་ནང་ལྟ་བ་ག་ཟུག་ཞིག་སླེབས་ན་དེ་ན་ལྟ་བ་འཁོར་ཏེ་ན་ཁོའི་མི་ཚེ་གོམ་དོ་ལུས་ས་ནོག་ཟེར་ཏེ། དཔེར་ན་ང་ཏང་ཕྲུ་གུ་ཆུང་ངུན་ཁེ་ཏེ་ན་རས་དཀར་པོ་ཙོགས་རྩི་ནོག། ག་རས་དཀར་པོ་ཞིག་ཡོད་ན་དེ་བ་ང་ཏང་ཚོན་ཅིག་ཡང་མེད་ན་ཀ་ལར་ཅིག་བཏང་ཡོད་ན་ཨེ་ནི་ཁོའི་དེ་ན་ང་ཏང་སེར་པོ་བཏང་ན་དེ་རས་པའི་རང་བཞིན་པོ་སེར་པོ་འགྱུར་ཆེད་ཀྱག། སྔོན་པོ་བཏང་ཡོད་ན་དེ་རས་པོ་ཁེ་ཏེ་ན་སྔོན་པོ་འགྱུར་ཡོད་ཀྱག། འོ་ད་དེ་ནས་ནག་པོ་བཏང་ཡོད་ན་ནག་པོ་བཏང་ཡོད་ན་ནག་པོ་འགྱུར་ཆེད་ཀྱག། སོང་པ་སང་ན་ད་ག་རས་ཤིག་ག་ང་ཏང་གོ་མ་ན་ཚོན་སྔོན་པོ་བཏང་ཚར་ཏེ་ནང་ད་ཐོ་རས་སྟིང་ན་དེ་བ་ཚོན་དཀར་པོ་བཏང་ཡིན་ཟེར་ཉན་ཅེས་མེད་ཀྱག། དེ་བ་ཚོན་སེར་པོ་བཏང་ཡིན་ཟེར་ཉན་ཅེས་མེད་ཀྱག། དེ་བ་ཚོན་དམར་པོ་བཏང་ཡིན་ཟེར་ཉན་ཅེས་མེད་ཀྱག། ཅི་ཡ་ཟེར་ན་དེ་རས་ཀྱི་ཨེ་ནི་ཀ་ལར་པོ་རང་བཞིན་པོ་ཁོ་རང་ཁེ་ཏེ་ན་སྔོན་པོ་འགྱུར་ཚར་བ་སང་ན་ད་འགྱུར་བ་བཏང་ཉན་ན་མ་ནོག། འོ་ད་ག་ཕྲུ་གུ་ཞིག་ང་ཏང་ཆུང་ཙེ་ཙ་ན་དཔེར་ན་ང་ཏང་ཀྲིས་ཅན་ནི་སྐུལ་ཨིན་འགྲོ། འོ་དེ་ན་ཙོགས་ལ་ཡང་ཆོས་ལུགས་གཞན་ལ་མུས་ལིམ་སྐུལ་ཨིན་འགྲོ། ཧིན་དུའི་སྐུལ་ཨིན་འགྲོ། འོ་ཆོས་ལུགས་ཡང་ག་ཟུག་ཞིག་ཆོས་ལུགས་ཤིག་ག་བསྟེན་མཁན་ཅིག་གིས་ཁོའི་དེ་སློབ་གྲྭའི་ནང་བཏང་སྟེ་ཞར་དང་ཞོར་ལ་སློབ་གྲྭ་ངོ་ནས་ན་ཆོས་ཀྱི་ཚིར་ཀ་བོ་མང་ཉུང་རེ་ལྷབ་ཨིན་ཆ་ནོག་ཤེས་མ་ཞུ་བ། ཨེ་ནི་འོ་དེ་བཏང་ཚར་བ་སང་ན་ཕྲུ་གུའི་ལྟ་བའི་ནང་འོ་ཟུག་གི་ཆོས་ལ་ཡིད་ཆེས་ནང་དད་པ་སླེབས་ཚར་བ་ན་ཕ་ལ་ད་ཐོ་རས་ཨེ་ནི་ང་ཏང་ནང་པ་སངས་རྒྱས་པའི་ཆོས་ལ་ད་ན་ཁང་པ་ཁྱོངས་ཏེ་ད་ཕྲུ་གུ་ཡོན་ཆབ་ཕུལ་ལང་མཆོད་མེ་ཕུལ་ལང་འོ་དེ་ནས་ད་ང་ཏང་གཅིག་བཅོས་ཏེ་གསོལ་བ་སྨོན་ལམ་ཐོབ་ཁྱེད་རང་བར་ཆད་སེལ་ལ་ནོག། འོ་དེ་ནས་ཁྱེད་རང་ང་ཅི་ཤོག་ད་ང་ཏང་ཚེ་རིང་མོ་ཡོང་ང་ནོག། འོ་ད་དེ་ནི་ལྷ་ཆོས་སྐྱོང་སྲུང་མ་ངོ་ནི་ང་ཏང་གཟིགས་ས་ནོག། འོ་སངས་རྒྱས་ཆོས་དང་དགེ་འདུན་ལ་ཡིད་ཆེས་དད་པ་བཅོ་ན་ང་ཏང་བསོད་བདེ་བསོད་ནམས་བསགས་ནོག་ཟེར་ན། འོ་ད་སྤེ་ར་ག་ཟུག་ཞིག་ཟེར་ན་ཕྲུ་གུའི་ཉམས་ཆོག་ག་ན་རྩ་བ་ཉིད་ན་བཞུགས་ས་མ་ནོག་ད། ཅི་ཡ་ཟེར་ན་ཁོས་ད་ཅི་ངས་སྔ་ལ་མ་ཞུས་ས། རས་དཀར་པོ་ལ་ཚོན་སྔོན་པོ་བཏང་ཚར་ཀྱག། ད་ང་ཏང་དེ་བ་སེར་པོ་བཅུག་མཁན་པོ་ཅིག། འོ་ད་དེ་བ་སེར་པོ་འོ་དེ་རས་པའི་ཀ་ལར་པོ་ཚོན་མདོག་པོ་ཁྱེར་ཏེ་ན་སེར་པོ་ནམ་ཡང་འགྱུར་ཉན་ཅེས་མེད་ཀྱག། འོ་སོང་པ་སང་ན་ང་ཏང་ཕ་མ་ཞིག་ཡིན་པ་ན་ཕ་ལ་འོ་གོ་མེ་ཀ་ཕྲུ་གུ་སྐྱེ་ཅེས་པོ་ཁག་ཅན་ཡིན་ནོག། སྐྱེས་ཏེ་སྟིང་ན་ཕྲུ་གུ་སློབ་སྦྱོང་བཏང་ཙ་ན་སློབ་སྦྱོང་པོ་ག་ཟུག་ཞིག་དེ་ན་ཡང་ཨེ་ནི་ཕྲུ་གུ་ཙམ་ངན་ང་ཏང་ས་ལེ་ག་ལོ་བན་ཅིག་ཆ་ཆ་ཚུགས་པ་ཕ་མ་ནང་མཉམ་པོ་བོར་དགོས་ཤེས་པོའང་མ་ཁག་ཅན་ཡིན་ཀྱག། ག་ཕྲུ་གུ་ཕ་མ་ནང་བེས་ཏེ་ཨེ་ནི་ཆུང་ཙེ་ཙ་ན་ཕ་མ་ནང་བེས་ཏེ་ཨེ་ནི་ག་ཁེ་ཏེ་ན་སློབ་སྦྱོང་ཙམ་ཞིག་སླེབས་ཡོད་ན་ཡང་འོ་དེ་ཕྲུ་གུ་ཁེ་ཏེ་ན་བྱམས་སྙིང་རྗེ་རྒྱ་ལ་མ་ན་མ་ན་དྲང་པོ་ཞིག་ལུས་ས་མ་ནོག། ཅི་ཟེར་ན་ཁོ་ཆུང་ཙེ་ཙ་ན་ཨིན་བ་བྱམས་སྙིང་རྗེ་ཅོ་ཁན་ནི་མི་ཁོར་ཡུག་པོ་ཁོ་འདུག་སའི་གནས་པའི་ནང་ཨིན་བ་སེམས་གཏིང་ན་བྱམས་སྙིང་རྗེ་ཅོ་ཁན་ནི་ཡོད་མེད་པ་སང་ན་དཔེར་ན་ང་ཏང་ཧོས་ཊེལ་ཅིག་ནང་བཏང་སྟེ་ཡོད་ན། དེ་ཧོས་ཊེལ་པའི་ནང་ལྟ་མཁན་ཅིག་ཡོད་ཀྱག། ཕེ་སི་ལི་ཊི་ཡོད་ཀྱག། ཟ་རྒྱུ་འཐུང་རྒྱུ་འདུག་རྒྱུ་ཡོད་ཀྱག། ད་ཨིན་ན་ཁོ་སེམས་གཏིང་ན་འོ་དེ་ནི་བྱམས་སྙིང་རྗེ་ཅོ་ཁན་ནི་མི་འོ་དེ་ཁོར་ཡུག་པའི་ནང་ཡོད་མེད་པ་སང་ན་ཁོ་བྱམས་སྙིང་རྗེ་ཉམས་མྱོང་པོ་ཟེར་ན་འདྲ་བྱམས་སྙིང་རྗེ་སློབ་སྦྱོང་པོ་ཁོ་རྩ་བ་ཉིད་ན་མ་ཐོབ་པ་སང་ན་ད་ཐོ་རས་ཁོ་རང་ངི་སང་མི་གཞན་ལ་བྱམས་སྙིང་རྗེ་ཅོ་ཤེས་ས་མ་ནོག། དག་ས་ང་ཏང་མི་གཞན་ལ་བྱམས་སྙིང་རྗེ་ཅོ་ཤེས་ཤེས་ན་དེ་ཚང་མ་ཁེ་ཏེ་ན་ང་ཏང་སློབ་གྲྭ་སོང་སྟེ་སྦྱངས་ཏེ་མ་ནོག་ལེ། བླ་མ་རིན་པོ་ཆེ་ངུན་ནི་བཀའ་དབང་བཀའ་ཆོས་སལ་ཏེ་དེ་ངུན་ང་ཏང་སླེབས་ཏེ་མ་སྦྱངས་ཏེ་མ་ནོག་ལེ། འོ་ད་དེ་ངུན་ང་ཏང་ག་ན་སྦྱངས་ཏེ་ནོག་ཟེར་ན་ཆུང་ཙེ་ཙ་ན་ཕ་མ་ནང་མཉམ་པོ་འདུག་སྟེ་ཕ་མས་ཨིན་བ་བྱམས་སྐྱོང་ཅོས་ཏེ་འོ་དེ་བྱམས་སྐྱོང་པོ་ང་ཏང་སླེབས་པ་སང་ན་ཨེ་ནི་ད་ང་ཏང་འོ་དེ་བྱམས་སྐྱོང་པོ་འོ་ད་རང་བཞིན་གྱི་ཁོ་རང་སླེབས་ཏེ་རང་བཞིན་གྱི་ཁོ་རང་ཕ་མ་ངུན་ནི་སང་རྐང་བཙུགས་ཏེ་ད་ལབ་པ་མེད་ཀྱག། ཕ་མ་ངུན་ནི་ཨིན་བ་བྱམས་སྐྱོང་ཅོ་སྟངས་པོ་ཁོ་རང་ལྷབས་ཏེ་ཀྱག་ད། དུས་རྒྱུན་ན་ང་ཏང་ཞུ་ཆ་མེད་ན། ཐོས་པ་བརྒྱ་ལ་མཐོང་བ་གཅིག་ཟེར་ཏེ། མི་ཞིག་གིས་འདི་རྒྱལ་ལ་ཡིན་ནོག་འདི་དྲག་པོ་ཡིན་ནོག་འདི་གཅིག་ཡིན་ནོག་ཟེར་ཅིག་ཚེར་མ་བརྒྱ་ཟེར་ར་སང་ཁོ་ཚེར་མ་གཅིག་ཁོ་རང་མངོན་སུམ་དུ་དེ་ན་རྒྱལ་ལ་ཡིན་མཁན་པོ་སྟན་བཏང་ན་འོ་དོ་མང་ང་ཕན་ཐོགས་ཟེར་ཀྱག། འོ་དོ་མང་ང་ངོ་འཕྲོད་དེ་ཀྱག། འོ་དོ་མང་ང་རྒྱལ་ལ་བྱེད་ཀྱག། འོ་ཐོས་ཤེས་ཟེར་ན་ཚོར་ཅེས་པོ་བརྒྱ་སང་མངོན་སུམ་དུ་མཐོང་སྟངས་ཅེས་པོ་ཚེར་མ་གཅིག་མཐོང་ན་འོ་དོ་མང་ང་རྒྱལ་ལ་བྱེད་ཀྱག། དཔེར་ན་ང་ཏང་འདི་སྨན་པོ་སྐྱེ་ཏེ་ན་འདི་ནད་པོ་རྒྱལ་ལ་ནོག་ཟེར་ཅིག་ད་རྒྱལ་ལ་ནོག་ཟེར་ཅིག་ཚེར་མ་བརྒྱ་ཟེར་ཡིན་འདུག་པ་སང་ཁོ་རང་མདུན་ལ་ཁྱོངས་ཏེ་སྨན་པོ་མདུན་ལ་ཁྱོངས་ཏེ་ནད་པ་ཞིག་ལ་སྨན་པོ་བཏང་སྟེ་སྨན་པོ་ནད་པོ་རྒྱལ་བཅུག་གི་མི་མདུན་ལ་ང་ཏང་སྟན་བཏང་ན། འོ་ད་ནི་ཐོས་པ་བརྒྱ་ལ་མཐོང་བ་གཅིག་ལྷག་པ་ཡིན་ཟེར་མཁན་པོ་ཁེ་ཏེ་ན་འོ་དེ་ཀ་ན་ང་ཏང་ར་འཕྲོད་ད་ནོག། ད་དེ་ན་ཙོགས་ལ་ཕ་མ་ངུན་ནི་སང་རང་ངི་ཕྲུ་གུ་བྱམས་སྐྱོང་བྱམས་བརྩེ་འོ་ད་སྟན་བཏང་ཡོད་ཀྱག། འོ་ད་ཕ་མ་ཞིག་གིས་ཕྲུ་གུ་ཞིག་ག་དཀའ་ངལ་བར་དོ་དཔེར་ན་ཕྲུ་གུ་ཟུར་མོ་ཡོང་ངན་པོ་ཅིག་ཕ་མས་ཅི་ཅོ་རུག་ཙམ་ཞིག་ཅི་ཅོ་རུག། པང་ཁུར་ཏེ་ཁ་སྦྱར་ཏེ་ད་དེ་ནས་ཐུར་མ་ནང་ཐུག་པ་ནང་ཅ་ནང་ཅི་དང་སྟེར་ཏེ་ངའི་ནོ་ནོ་ནང་ངའི་ནོ་མོ་ཟེར་ཅོ་ངན་པོ་ཅིག་འོ་དེ་ཀ་ན་ཕྲུ་གུ་འོ་ད་ཕ་མས་ཨིན་བ་ང་བྱམས་སྐྱོང་ཅོ་རུག་ཨིན་མོ་རྒྱལ་ལ་ཅོ་རུག་ཟེར་ངན་པོ་ཅིག་ཁོ་བྱམས་པ་དང་བརྩེ་བ་ལྷབས་ཏེ་ཀྱག་དོན་དག། བྱམས་སྐྱོང་ཅོ་ཅེས་པོ་ལྷབས་ཏེ་ཀྱག། ད་ཐོ་རས་སྟིང་མ་ན་ཁོའི་སང་ཡང་རང་ཁོ་རང་ཕྲུ་གུ་ཡིན་ནའང་འདྲ་མི་གཞན་ཡིན་ནའང་ལ་འོ་དེ་ཚང་མ་ལ་བྱམས་སྐྱོང་ཅོ་ཅེས་པོ་ཁོའི་ད་སེམས་པའི་ནང་འོ་དེ་ནང་སླེབས་པ་སང་ན་ད་གལ་ཏེ་ང་ཏང་ཕྲུ་གུ་ཆུང་ངུན་ཙ་ན་ཧོས་ཊེལ་ཅིག་ག་བཏང་སྟེ་བོར་ཏེ་ཡོད་ན། འོ་དེ་ཕྲུ་གུ་ལ་ཕ་མའི་བྱམས་སྐྱོང་པོ་ཉུང་ངུན་ཅིག་མིན་ན་མ་ཐོབ་ཀྱག། ཁ་ཆུང་ཙེ་ཙ་ན་ད་ཐོབ་ཀྱག། ད་ག་ཁོ་བསམ་བློ་བཏང་ཤེས་སེད་ག་ཁོ་ཨེ་ནས་ལམ་མི་ཀ་ན་འགྲུལ་ཤེས་སེད་ཁོ་རང་བསམ་བློ་ཙ་པིག་ཡར་རྒྱས་སོང་སྟེ་སྟིང་ན་འོ་དེ་བྱམས་སྐྱོང་པོ་མ་ཐོབ་པ་སང་ན་ཨེ་ནས་ཁོ་ཕ་མ་ངུན་ལ་ཡང་དེ་ཙམ་དེ་ཙམ་ཞིག་ད་ཨེ་ནས་འདི་ཡོང་ང་མ་ནོག་ད། དེ་ང་ཏང་ཡང་ཚང་མ་འོ་ན་བརྒྱ་ཆ་100་དང་མི་ཚང་མ་དེ་ན་ཙོགས་ཡོང་ང་ར་ས་ཚང་མ་རང་ད་མེན་ནོག། ཨིན་ན་བརྒྱ་ཆ་བརྩིས་ན་མང་ཆེ་རེ་འོ་ཟུག་ཅིག་ལེབ་ཀྱག། ཨིན་ན་རིགས་གཅིག་ད་ཕྲུ་གུ་ཁོ་རང་གཤིས་ཀ་བཟང་པོ་རང་བཞིན་རྒྱལ་ལ་ཡོད་ན་ཨེ་ནི་ཁོ་ཧོས་ཊེལ་ཅིག་དང་ང་བཏང་ན་ཁོ་རྒྱལ་ལ་ཡོང་ང་ནོག། ཧ་ལས་མང་པོ་ཅིག་རྒྱལ་ལ་ཡོང་ང་ནོག། ངས་ཚང་མ་ཡང་བརྒྱ་ཆ་100་ཐམ་པ་དེ་ནས་ནང་ཆ་ནོག་ཞུས་ཏེ་མན། འོ་སོང་པ་སང་ན་འོ་ད་ང་ཏང་ཕ་མ་ཞིག་གིས་འོ་ད་ང་ཏང་ནང་ཞིག་གིས་ང་ཏང་ངེད་ཅག་ད་མང་ཆེ་ང་ཏང་ཁྱིམ་པའི་ཨེ་ནི་ང་ཁེ་ཏེ་ན་སྐྱ་བོའི་སྤྱི་ཚོགས་སི་ནང་བཞུགས་མཁན་སོང་པ་སང་ན་ཕ་མ་ནང་འབྲེལ་བ་ཕྲུ་གུ་ནང་འབྲེལ་བ་འོ་དེ་ནི་འོ་དེ་དང་དེ་ནི་འོ་དེ་ཚང་མ་ནང་མཉམ་པོ་འབྲེལ་བ་ཡོད་པ་སང་ན་དེ་རིང་ངས་འོ་དེ་ཀ་ནས་ཞུ་དགོས་ཤེས་པོ་འོ་དེ་ད། འོ་སོང་པ་སང་ན་ལོ་སྐྱེས་པ་ན་ལོ་25་ཚག་པའི་ནང་ང་ཏང་ཕྲུ་གུ་གསོ་སྐྱོང་ག་ཟུག་གི་ཅོ་དགོས་ས་ནོག། འོ་དེ་ནས་ཅི་དེ་ཅོ་དགོས་ས་ནོག། འོ་དེ་ཙ་ན་ང་ཏང་ཧ་ལས་ག་ཟུག་དཔེར་ན་ངེད་ཅག་ཚང་མ་ང་སང་ངེད་ཅག་ཚང་མ་ཉམས་མྱོང་མང་ཡོད་དེ་ནོག། ཨིན་ནའང་དག་ས་ཡི་ཀ་ན་ངས་ཟེར་མཁན་ནི་སྤེ་ར་ངུན་ད་100%་ཐམ་པ་བདེན་པའི་ནང་ད་ཆད་ནང་ཆ་མེད་ནང་ཧ་ལས་ད་ངས་ཟེར་མཁན་པོ་100%་ཐམ་པ་བདེན་པའི་ནང་ཆ་ནོག། དེ་ན་སང་ལྷག་ག་མེད་ཀྱག་ཟེར་ཏེ་ངས་རྩ་བ་ཉིད་ནས་ཞུས་ཏེ་མེད་ན་ད་མང་ཆེ་རིག་པོ་ཧ་ལས། ཕལ་ཆེ་བ་རིག་པོ་འོ་ཟུག་རེ་ཡོང་ང་ནོག་ཟེར་ཏེ་ཞུས་ཏེ་ཧ་ལས། འོ་སོང་པ་སང་ན་འོ་ད་ཕྲུ་གུ་ལ་འོ་དེ་ནི་དང་དེ་རིང་སློབ་སྦྱོང་དུས་ཚོད་དང་མཐུན་པའི་སློབ་སྦྱོང་བོ་བདེ་མོ་ཅོས་ཏེ་ཨེ་ནི་བཏང་དགོས་ཤེས་ག་གོ་མེ་ཀ་སློབ་གྲྭ་ཞིག་ག་མ་བཏང་ང་སང་སྔན་ལ་ངེད་ཅག་ཕ་མ་ངུན་ནིས་དེ་སློབ་གྲྭའི་གནས་ལུགས་གནས་སྟངས་པོ་བདེ་མོ་ཅོས་ཏེ་རྩད་གཅོད་སལ། ངེད་ཅག་མང་པོ་ཞིག་གིས་ལྟོས་བསམ་ཐིག་འདུག་པ། འདི་སློབ་གྲྭ་བཏང་དགོས་སོག་ཅེས་ཟེར་ན་འདི་སློབ་གྲྭ་ཕིས་ཁེ་མོ་འདུག་ཟེར་ཏེ། དེ་བོ་རྒྱུ་མཚན་རྩ་བ་ཉིད་ནས་མེན་ནོག། འོ་ད་ཁ་ཅིག་གིས་ཡང་འོ་འདི་སློབ་གྲྭ་བཏང་དགོས་སོག་པ་འདི་སློབ་གྲྭའི་ནང་དེ་ནས་ཀ་ཨིང་ལིཤ་རྒྱལ་ལ་བསླབ་འདུག་ཟེར་ཏེ། དེ་བའང་རྒྱུ་མཚན་དྲག་པོ་ཞིག་ཅང་མ་ནོག། འོ་ང་ཏང་ཕྲུ་གུ་རང་ང་དེ་ང་རང་སྐད་དང་ཡི་གེ་ང་ཏང་ལ་དྭགས་པ་ཞིག་ཡིན་པ་ན་ཕ་ལ་ལ་དྭགས་སི་ཡི་གེ་སྐད་དང་ཡི་གེ་ཚང་མ་བདེ་མོ་བཅོས་ཏེ་རྒྱལ་ལ་སྦྱངས་ཏེ་ཁོའི་ཤེས་ལྡན་པོ་ཡོད་ན་ཨེ་ནེ་ད་ཨིང་ལིཤ་དང་ཧིན་དི་ཡང་སྐད་ཡིག་ཚང་མ་ཁྱེད་ན་བདེ་མོ་བཅོས་ཏེ་ཁོ་རང་རང་བཞིན་གྱི་ཁོ་རང་ཐོ་ར་ཆེན་མོ་སོང་སྟེ་སྦྱངས་ཏེ་ཤེས་ཤེས་ཤིག་ཡིན་ནོག། འོ་ད་ང་ཏང་ཡིན་བྱུང་ན་ང་ཏང་ལ་དྭགས་སི་དེ་ནས་ཀ་སློབ་གྲྭ་ངོ་ནས་ན་འོ་འཛིན་གྲྭ་ལྔ་པ་དྲུག་པ་བདུན་པ་བརྒྱད་པ་དགུ་པ་ཚུགས་པ་སློབ་ཚན་ཚང་མ་ལ་དྭགས་སི་སྤེ་རའི་ནང་ཡོང་དགོས་ཤེས་པ་མང་སྟེ་ཁག་ཅན་ཡིན་ཀྱག་ད། ད་དེ་སྔོན་ཁྱེད་ན་ང་ཏང་དང་དེ་ན་རྒྱ་གར་ཁོ་རི་གནས་སྟངས་པོ་དེ་ཟུག་ཞིག་མེད་པ་སང་ན་ང་ཏང་ག་ན་ཉན་ན་ནོག་ག་ཟུག་གི་ཡོང་ང་ནོག་ཟེར་ཉན་ན་ང་ཏང་ཡུ་རོབ་རྒྱལ་ཁབ་ཚང་མ་གཟིགས་སང་ལེ། ཨི་ཊ་ལི་ཡ་གཟིགས། སྤེན་ལ་གཟིགས། དེ་ཚང་མ་གཟིགས་ན་འོ་དེ་ན་ང་ག་གོར་མེན་སྐུལ་ཡིན་ནང་འདྲ་པེ་རའི་ཝེཊ་སྐུལ་ཡིན་ནང་འདྲ་སློབ་གྲྭ་མང་པོའི་ནང་ཨིང་ལིཤ་ཁོ་ལེང་གུ་ཨེཇ་ཁོ་རང་ལྷབ་ཆོག་ག་མི་ནུག་བ་ལེ། ཡང་སློབ་ཚན་ཁོ་རང་སློབ་གྲྭ་ཁོ་རང་སློབ་ཚན་ཡོངས་རྫོགས་ཚན་རིག་ཡིན་ནང་འདྲ་སའེན་སི་ཡིན་ནང་འདྲ་མེཐས་ཡིན་ནང་འདྲ་ཡང་ཚང་མ་ད་ཁོ་རི་སྐད་ཡིག་ཡིན་ནང་ཟེར་ཆ་ཅང་ཟེར་མི་དགོས་ཤེས། ཨིང་ལིཤ་ལེང་གུ་ཨེཇ་ཁོ་རང་མི་ནུག། གལ་ཏེ་ཨིང་ལིཤ་ལེང་གུ་ཨེཇ་སྦྱང་དགོས་ན་ཡང་ང་ཏང་ཟུར་དུ་ཡང་དུས་ཚོད་ཐེ་བ་ཕིངས་ཏེ་ཡང་སྐུལ་རེ་སྦྱང་ང་ཆ་དགོས་ཤེས་ང་ཏང་གནས་སྟངས་འདུག་བ་ལེ། འོ་ཁོང་གིས་ཟེར་འདུག་ཅི་བས་ཅང་ང་ཅག་ནང་སྐད་ཡིག་ཡོད་དེ་ཡོད་དེ་ཅིག་ཨིང་ལིཤ་སྦྱང་དགོས་ཤེས་པ་ཅི་ནོག། ཁོ་ཨིང་ལིཤ་པོ་ནི་ཁྱེད་དེ་ན་ཨིང་ལིཤ་ཨིང་ལན་པའི་ཨ་ཟུག་སྐད་ཡིག་ཅིག་ཡིན་ནོག། དེའོ་ང་ཏང་སྦྱང་དགོས་ཤེས་ཅི་ནོག་ཟེར་ན་དང་དེ་རིང་དེའོ་འགྲུལ་ལ་ནོག་ཟེར་ན་དེའོ་དང་དེ་རིང་ཁོ་རང་ཡུལ་པའི་ནང་དེའོ་འགྲུལ་ལ་མ་ནོག་ལེ། དཔེར་ན་ང་ཏང་ཨི་ཊ་ལི་ངོ་ལ་ཆ་ན་ཨི་ཊ་ལི་པ་ངོ་ནི་ང་ཏང་ཨ་ངོ་ཨིང་ལིཤ་བཏང་ན་ཨིང་བ་ཁོང་ཨུ་ཚུགས་བཏང་སྟེ་ཨིང་བ་ཨི་ཊ་ལི་ནི་ཨ་ཟུག་སྐད་བཏང་ནོག། འོ་སོང་པ་སང་ན་འོ་ད་ང་ཏང་ཚང་མ་འོ་དེ་ནི་དེ་དང་དེ་རིང་ང་ཏང་ལ་དྭགས་རྒྱ་གར་རི་གནས་སྟངས་པོ་ཁྱེད་དེ་ན་ཁོ་རྒྱ་གར་རི་ང་ཏང་བིས་ནེས་ལེང་གུ་ཨེཇ་པོ་ཁྱེད་དེ་ན་ཨིང་ལིཤ་བསྒྱུར་ཏེ་ཡོད་པ་སང་ན་འོ་དེ་བས་ཏེ་ད་ང་ཏང་མང་པོ་ཞིག་ཤུགས་རྐྱེན་འོ་ཟུག་གི་ཡོངས་ཀྱག། ཨེ་ནི་མང་པོ་ཞིག་ནི་ལོ་200་ཙམ་ཞིག་རྒྱ་གར་ཨིང་ལན་ནི་ཡོག་ག་འདུག་པ་སང་ན་དེ་ཚང་མའི་ཤུགས་རྐྱེན་ནང་ཐེབས་ཏེ་ཡིན་ཀྱག། འོ་དེ་གོམས་གཤིས་མང་པོ་ཞིག་ང་ཏང་ལུས་ཏེ་ཡོད་ཀྱག། འོ་སོང་པ་སང་ན་འོ་དེ་ཀུན་ནི་བཞག་སྟེ་ཡིན་ཀྱག། མ་ན་འོ་ད་ང་ཏང་བདེན་པའི་རང་ང་ཏང་ལ་དྭགས་པ་ཞིག་ཡིན་པ་ན་ཕ་ལ་ལ་དྭགས་སི་སྐད་དང་ཡི་གེ་ད་གོམ་མེད་ཀ་སྦྱངས་ན་ཕྲུ་གུའི་ནང་ངོ་ཅི་ཟེར་ན་ང་ཏང་ཆུང་ཙེ་ཙ་ན་ཧ་འོ་དེ་དེ་ཆུ་ཅི་དང་ཟེར་ས་ང་ཏང་ཆུང་ཙེ་ཙ་ན་ང་ཏང་ཝ་ཊར་པ་ནི་ཚང་མ་གོས་ཏེ་མེད་ཀྱག་པ། འོ་ཆུ་ལེ་ཆུ་ཁོ་རང་པོ་གོས་ཏེ་ཡོད་ཀྱག་པ། ད་དེ་ཀ་ན་ཐེ་བ་ཅིག་ལབ་ཡིན་ཅིག་ཝ་ཊར་པ་ནི་ཡིན་ནོག་དེ་སྤེ་ལིང་ཨི་ཟུག་ཞིག་ཡིན་ནོག་ཅིག་ཟེར་འདུག་པ་སང་ང་ཏང་རང་གོ་མ་ན་ཆུང་ཙེ་ཙ་ན་གོས་ཏེ་ཡོད་མཁན་ཧ་གོ་མཁན་ནི་དེ་ན་སྐད་ཡིག་པའི་ནང་ཁོ་བཏང་སྟེ་ན་ཕེད་པོ་སྦྱང་མི་དགོས་ཤེས་ཁོ་རང་རང་བཞིན་གྱི་ཡོད་མཁན་པའི་ཀ་ན་སྣན་མ་རྒྱབ་མཁན་གྱི་ཙོགས་ཤིག་ཆེད་ཀྱག། འོ་སོང་པ་སང་ན་འོ་ད་ངས་དེ་རིང་ཨི་ཀ་གཙོ་ཞུ་ཅེས་པོ་ཅི་ཡིན་ཟེར་ན་འོ་ང་ཏང་མིའི་མི་ཚེ་ནང་ད་དེ་ཀ་ཨེ་ནི་ག་ཆོས་ལ་བརྟེན་མཁན་ནི་ནང་པ་རྒྱལ་ལ་ཞིག་ཡོང་ང་ལ་འོ་ཕ་མ་ངོ་ནི་དག་ས་ན་ཕྲུ་གུ་ལ་བུ་དིག་མ་ན་མ་ན་སིལ་ཅེས་པོ་ད་མ་ན་མ་ན་མ་ཤེས་ན་མ་ན་མ་ན་མི་འགྲིག་ཅེས་ཙོགས་ཤིག་ང་ཏང་ཚོར་དགོས་ས་ནོག་ད། འོ་ད་ང་ཏང་ནང་པ་སངས་རྒྱས་པའི་སྤྱི་ཚོགས་སི་ནང་སྐྱེ་མཁན་ནི་ཕྲུ་གུ་ཅིག་ཡིན་པ་ན་ཕར་ལ་འོ་དེ་ནས་རྒྱུན་ཆགས་གསུམ་པ་ད་སྟོན་ཤེས་ས་མེད་ད་ཟེར་པ་ངེད་ཅག་ཚང་མ་སང་ཁྱེད་ཅག་ཕྲུ་གུ་རྒྱུན་ཆགས་གསུམ་པའང་སྟོན་ཤེས་ས་མེད་ད་ཧ་ལ་ལ་ཅོས་ཏེ་མི་ཡེ་ཟེར་ན་ཐོ་རས་ཨ་ཕ་མ་ངོ་ནི་སང་འོ་དེའུ་མ་ན་ཁག་ཅན་ཅིག་ཡིན་ཀྱག། ང་ཏེ་ཕྲུ་གུ་ལ་དེའུ་ལྷབས་ཏེ་མི་ནུག་ཟེར་ཅིག་ཡང་ཆོས་ཅི་དང་ཅང་མ་ཤེས་མཁན་ནི་ཕ་མ་རེ་ཡིན་ན་དེའུ་ལྷབ་པ་བཏང་དགོས་ཤེས་དུ་ག་ངོ་ཤེས་བཏང་དང་ན་ནི་མི་ཚང་མ་དེ་ཟུག་ཟེར་ཅིག། འོ་ད་ངེད་ཅག་ལྷབ་སྟེ་འགོ་འཛིན་རེ་ཡིན་ན། འོ་ད་རྒྱུན་ཆགས་གསུམ་པ་མ་བཏོན་ན་མ་འགྲོ་ན་མི་འགྲིག་ཟེར་མཁན་པོ་མ་ན་ཕྲུ་གུ་ལ་མོལ་བཏང་དགོས་ཟེར་ནོག། ད་དུས་ང་ཏང་འགྲིག་ག་ནོག་པ་ཅང་ལྟོ་བ་མ་ནོག་པ་ཟེར་ནི་འདུག་སྟེ་རྩ་བ་ཉིད་ན་འགྲིག་ག་མ་ནོག། སངས་རྒྱས་ཆོས་ཚོགས་མང་ཁྱོད་ར་མེད་ད་དཔེར་ན་དང་དེ་རིང་ང་ཏང་གཟིགས་སང་ལས་ཁུངས་ནང་ལས་ཅོ་མཁན་ཕྲུ་གུ་ཆེན་མོ་ཆེན་མོ་སོང་སྟེ་ཨོ་ཕིས་ནང་པེ་ནེ་རྒྱལ་ལ་ཡོད་མཁན་ཏན་ཁ་རྒྱལ་ལ་ཡོད་མཁན་ཕོགས་རྒྱལ་ལ་ཡོད་མཁན་ཨི་ཟུག་ཕྲུ་གུ་ཆེན་མོ་ང་ཏང་ནང་པ་ཡིན་ཟེར་ཅིག་སངས་རྒྱས་ཆོས་ཚོགས་མ་བཏོན་མ་ཤེས་མཁན་འདུག་ག་ལེ་ད་དེ་ནི། ད་ཧ་ལས་ཤ་ནོག་པ། ལོ་ཆུང་ཙེ་ཙ་ན་ནང་པའི་སྤྱི་ཚོགས་ཤིག་ནང་སྐྱེས་ཏེ་ནང་པའི་ཆོས་ལུགས་ལ་བརྟེན་མཁན་ཅིག་གི་ཕ་མ་ཞིག་དང་གྲོང་པ་ཞིག་ག་སྐྱེས་ཏེ་ཕྲུ་གུ་ལ་སངས་རྒྱས་ཆོས་ཚོགས་མ་ལྷབ་མ་ཉན་ན་ད་ཨེ་ནི་ད་ཕ་མ་ག་རུ་སོང་ད། ཕ་མ་ནང་པ་ཡིན་ཟེར་མཁན་བིག་མ་ནི་གཞི་རྟེན་ཁོ་རང་སྟོར་ཏེ་མེད་པ་ནོག་ལེ། ཕྲུ་གུ་ལ་རྒྱུན་ཆགས་གསུམ་པ་ལྷབ་མ་ཤེས་ན་དེ་ནི་ཕ་མ་ནང་པའི་ཆོས་ཅི་ཤེས་ཏེ་ཉེ་རང་ཕྲུ་གུ་ལ་ནང་པའི་ཆོས་པོ་ཅི་བཏང་སྤིན་ད་ག་རེ། ཕྲུ་གུ་ཟ་ཅེས་འཐུང་ཅེས་གོན་ཅེས་གཅིག་པོ་བཏང་སྟེ་འགྲིག་ག་མ་ནོག་ལེ། འོ་ཕྲུ་གུ་རང་གི་ཆོས་པོ་བཏང་དགོས་ཟེར་ནོག། དེ་ཆོས་པོའི་ཀ་ན་ཕན་ཐོགས་ཡོད་མཁན་པོ་ཉེ་རང་ཧ་གོ་སྟེ་ཡོད་ན་ནི། དེ་ཆོས་པོའི་ཀ་ན་ཕན་ཐོགས་ཡོད་མཁན་པོ་ཉེ་རང་ཧ་གོ་སྟེ་མེད། དེ་ཆོས་པོ་རྒྱལ་ལ་ཡིན་མཁན་པོ་ཉེ་རང་ཧ་གོ་སྟེ་མེད་ན་ནི་མ་བཏང་ན་འགྲིག་སྟེ་ནོག་ད། ཨེ་ནི་ཉེ་རང་ནང་པ་ཅང་ཐབས་ཤག་ཅིག་མིན་འགྱུར་ཏེ་མེད་ཀྱག། ཐོ་རས་ཕྲུ་གུ་ན་འདི་ཟུག་ཞིག་མིན་འགྱུར་ཅེས་མ་ནོག་ད། འོ་ད་ཕྲུ་གུ་དཔེར་ན་མདང་དེ་རིང་དུས་ཚོད་ལ་གཟིགས་སང་ཕི་ལོག་ག་ཙམ་ཞིག་ཚན་རིག་སའེན་ཊིསྟ་མཁས་པ་ངོ་ནི་ནང་པའི་ཆོས་ལ་རྩད་གཅོད་བཏང་སྟེ་ནང་པའི་ཆོས་པོ་ཨ་ཟུག་ཅོ་རུག། ངས་མདང་སྔ་ལ་འདི་དཔེ་མང་པོ་ཞུས་ཚར་ཏེ་ངས་ཀྱང་ཕྱི་ལོགས་ཕྱི་རྒྱལ་ཡུལ་ལུགས་རྒྱལ་ཁབ་མང་པོའི་ནང་ནང་པའི་ཆོས་ལ་བརྟེན་མཁན་ཙམ་ཞིག་འདུག། འོ་དང་དེ་རིང་ཕྱི་རྒྱལ་ཚང་མ་ལ་འོ་ད་ནང་པའི་གི་དེ་ནི་ང་ཏང་དགེ་སློང་དང་མཁན་པོ་དང་སློབ་དཔོན་དང་དགེ་བཤེས་ཟེར་མཁན་ནང་དེ་ཚང་མ་སྐྱོད་དེ་ཙམ་ཞིག་བུ་དིསྟ་སེན་ཊར་བཙུགས་ཏེ་འདུག། ཆོས་ཚོགས་བཙུགས་ཏེ་འདུག། དེ་ཚང་མ་ཨ་ན་སྦྱང་མཁན་ཡོད་པ་སང་ན་དོ་སྣང་ཅོ་མཁན་ཡོད་པ་སང་ན་བཙུགས་ཏེ་ནོག་མ་གཏོགས་དོ་སྣང་ཅོ་མཁན་མེད་ན་བཙུགས་ག་མ་ནོག་པ། དཔེར་ན་ང་ཏང་བ་ཟར་རི་དཀྱིལ་ལ་ཤ་བཙོང་མཁན་ཅིག་ཡོད་ན་ཤ་ཉོ་མཁན་ཡོད་པ་སང་ན་ཁོས་ཤ་ཧ་ཏིག་བ་ཟར་རི་དཀྱིལ་ལ་བཙུགས་ཏེ་ནོག་ཨ་ལེ། ཤ་ཉོ་མཁན་མེད་དེ་ནི་ཁོས་ག་ནས་བཙུགས་ང་བཙུགས་མཁན་ཁོ་རང་ཡོང་མེད། ཁོ་བཙུགས་ཏེ་ཕན་ཐོགས་ནི་འདི་ཚོང་པོ་ཁོ་རྒྱལ་ལེགས་མཐོང་ང་མ་ནོག། འོ་དེ་ན་ནང་ཙོགས་ལ་ང་ཏང་ཨི་ཟུག་སྦྱང་མཁན་ནང་དོ་སྣང་ཅོ་མཁན་ནང་མི་མང་པོ་ཡོད་པ་སང་ན་ཙམ་ཞིག་བུ་དིསྟ་སེན་ཊར་མེད་ཀྱག་པ། འོ་ད་ང་ཏང་ཆུང་ཙེ་ཙ་ན་ནང་པའི་སྤྱི་ཚོགས་སི་ནང་སྐྱེས་ཏེ་དཔེར་ན་ང་འཇིག་ཡིན་2007 8 2006 7 དེ་ཟུག་ཤེས། ཨིང་ལན་ལ་ཨེ་ནི་ཚོགས་པ་ཞིག་ནང་སོང་སྟེ་ཨེ་ནི་ཁོང་ང་ཡང་སངས་རྒྱས་ཆོས་ཚོགས་མ་ཨི་ཟུག་གི་རྩ་བའི་རེ་འགྲེལ་བཤད་དེ་རྒྱབ་པ་ཅིག། འོ་དེ་ན་ཡོད་མཁན་ནི་མི་ངོ་ནི་ལྟོས་ཟེར་འདུག་ག་ལེ། ཁྱེད་ཅག་ཡུལ་ལི་ཕ་མ་ངོ་དེ་ངོ་ད་པ་ཆུང་ཙེ་ཙ་ན་ནང་པ་ཡིན་པ་སང་ན་ནང་པའི་ཆོས་ལ་མ་དྲག་པོ་ཡོད་འགྲོ་ཟེར་འདུག། ང་ཞ་ནི་ད་རུང་ནང་ཁ་ཅིག་གིས་ང་ནང་པ་ཅོས་ཏེ་ལོ་5་མིན་ནི་མ་སོང་། ང་ནང་པ་ཅོས་ཏེ་ལོ་2་མིན་ནི་མ་སོང་། ད་རུང་3་མིན་ནི་མ་སོང་། ད་རུང་ང་ན་ནང་པའི་ཆོས་སི་སྐོར་ལ་དེ་ཙམ་ཞིག་ཅང་ཤེས་རྒྱ་ནང་ཐོས་རྒྱ་ནང་དེ་ཙམ་ཞིག་ཅང་མེད་ན། འོ་ཁྱེད་ཅག་ཕ་མ་ངོ་ཁྱེད་ཅག་ཡུལ་མི་ངོ་ད་མ་དྲག་པོ་ཡོད་འགྲོ་ཟེར་འདུག། ད་ང་ཏང་མི་ངོ་དྲག་པོ་ཡོད་དེ་ནོག་ཨ་ཟེར་ན། ང་ཏང་མི་ངོ་ང་ནང་པ་ཡིན་ཟེར་ཏེ་ན་ང་དེ་ན་ཁོ་ན་མ་ཎི་གྲངས་སྐོར་ཅིག་འདོན་ཅེས་མིན། ཆོས་ལ་སློབ་སྦྱོང་ནང་དོ་སྣང་མཛད་ད་མི་ནུག་ག་ལེ། འོ་ཆོས་པོ་ཁྱེད་དེ་ནང་དོ་སྣང་ཅོས་ཏེ་སློབ་སྦྱོང་ཅོས་ཏེ་ཤེས་ཏེ་ཅོ་དགོས་ཤེས་ཤིག་ཡིན་ནོག་མ་གཏོགས། མ་ཤེས་ས་ད་ཡིན་ན་ཟུག་པ་ང་ཏང་ཞར་དང་ཞོར་དེ་ཡ་རེད་དང་ཞོར་དེ་ཡ་ཙོགས་ཅོ་ཅེས་ཤིག་རྩ་བ་ཉིད་ན་མེན་ཀྱག་ལེ། འོ་ད་དེ་རིང་ངས་ཞུ་ཅེས་སི་དོན་དག་པོ་འོ་ད་ང་ཏང་ག་ཁྱེད་དེ་ནང་འོ་ཕ་མ་ཞིག་ཡང་མེད་ན་ཕྲུ་གུ་རང་ཡིན་ནའང་འདྲ་ཕ་མའི་ངོ་ན་ཡིན་ནའང་འདྲ། འོ་ཆུང་ཙེ་ཙ་ན་དང་དེ་ནི་སློབ་སྦྱོང་པོ་མཉམ་རྒྱལ་ལ་ཅོ་བ་མ་ཟད། འོ་དེ་ནི་ག་ང་ཏང་ཕྲུ་གུ་བ་བྱམས་བརྩེ་བསླབ་ཅེས། འོ་ཕྲུ་གུ་བ་དེ་ནི་ག་ཁྱེད་དེ་ན་ཡ་རབས་བཟང་སྤྱོད་བསླབ་ཅེས། ཕྲུ་གུ་མི་བཟང་པོ་དང་མི་རྒྱལ་ལ་འགྱུར་ཅེས་སི་དོན་དག་སློབ་སྦྱོང་ག་ཟུག་ཞིག་ཡོང་དོ་དེ་ཚང་མ་བསླབ་ཅེས། ཨེ་ནི་ཕྲུ་གུ་བ་ནང་པ་སངས་རྒྱས་སི་ཆོས་སི་སྐོར་ལ་བསླབ། ད་ཡང་ངས་དེ་ཞུས་ཏེ་མ་ནང་པ་སངས་རྒྱས་སི་ཆོས་སི་སྐོར་ལ་ཕྲུ་གུ་ལ་སྔ་ཏོག་ན་བསགས་ཏེ་སྒྲོལ་མ་རྐྱང་དེ་རིང་ཁྱེད་རང་སྔ་ཏོག་སྒྲོལ་མ་10་གསོག་ཡེ། འོ་ཐོ་རས་ཁྱེད་རང་དེ་ནས་ག་ཅི་ཅོག་ང་ཏང་པོ་སྟོད་དེ་ནས་ང་20་གསོག་ཡེ་ཟེར་ཏེ་དེ་བོ་ཟེར་ཏེ་མན་ལེ། ཆོས་སི་ག་ཁྱེད་དེ་ན་གནས་སྟངས་བམ་ཆོས་པོ་ག་ཟུག་ཞིག་ཡིན་ནོག། ཆོས་པོ་ག་ཟུག་རྩ་ཅང་ཕྲུ་གུའི་ཀླད་པའི་ནང་འོ་དེ་ཤོང་བཅུག་ཅེས། འོ་བསམ་བློའི་ནང་འོ་ཟུག་གོ། མདོར་བསྡུ་ན་ཆོས་སློབ་ཟེར་པོ་ཅིག་ཕྲུ་གུ་ལ་ཀླད་པའི་ནང་ཆོས་པོ་རྩ་ཆེན་མོ་ནང་ཆོས་པོ་རྒྱལ་ལ་ཡིན་མཁན་ནང་ཆོས་སི་ཀ་ན་ཕན་ཐོགས་ཡོང་ཅེས་པོ་ཧ་གོ་བཅུག་སྟེ་བོར་ཅེས། འོ་དེ་ཟེར་ཏེ་ན་མ་གཏོགས་ཡང་ཁྲོད་མི་དེ་ཡིན་ན་ཁོ་ཌིས་ཊརབ་ཆའང་ཆ་རོགས། སྔ་ཏོག་ན་སྒྲོལ་མ་10་བསགས་ཅིག་འདུག་ན་ཨེ་ནི་ཁོའི་སིལ་ཅེས་སི་དུས་ཚོད་པོ་ལ་ཨེ་ནི་དེ་ག་ན་ཁོ་སྒྲོལ་མ་10་མ་སྒྲོལ་མ་1་སྐྱོར་ན་ད་རེ་དུས་ད་རེ་མ་གཏོགས་མ་སྐྱོར་ན་འགྲིག། སེམས་མི་གཏིང་ན་དད་པ་དང་ཡིད་ཆེས་ཡོད་ན། སེམས་མི་གཏིང་ན་དད་པ་དང་ཡིད་ཆེས་རྒྱལ་ལེགས་མེད་ན་ནི་སྒྲོལ་མ་100་བསགས་ནའང་དེ་ཙམ་ཞིག་ཕན་ཐོགས་མེད་ཀྱག། འོ་ཁག་ཅན་པོ་ཅི་ཡིན་ཀྱག་ཟེར་ན་ཆོས་སློབ་ཟེར་པོ་ཅིག་ཆོས་ལ་དད་པ་དང་ཡིད་ཆེས་སླེབས་དགོས་ཤེས། འོ་དེ་ནི་སེམས་ཅན་གཞན་ལ་བྱམས་སྙིང་རྗེ་དང་འོ་དེ་ནི་མི་བཟང་པོ་དང་ཡ་རབས་བཟང་སྤྱོད་དེ་ལམ་ན་འགྲུལ། འོ་དེ་ཚང་མ་ཤེས་དགོས་ཤེས་པོ་ཡིན་ཀྱག། ནང་པ་སངས་རྒྱས་སི་ཆོས་ཟེར་ན་འོ་དེ་ཚང་མ་ལབ་སྟེ་ཡོད་ཀྱག། ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་ཟེར་མཁན་ངོ་འོ་དེ་ངོ་ལབ་སྟེ་ཡོད་ཀྱག། ཨེ་ནི་མཉམ་པོ་མཉམ་པོ་འོ་ང་ཏང་རྐང་སློབ་མ་དང་འོ་དེ་ནས་རྒྱུན་ཆགས་གསུམ་པ་ནང་འོ་ད་དེ་ན་ཙོགས་ལ་ཨེ་ནི་ང་ཏང་སངས་རྒྱས་ཆོས་ཚོགས་མ་འོ་ན་འོ་ཁོང་ང་དོན་ཅེས་པོའང་ཤེས་བཅུག་སྟེ་ཁོང་ང་དོན་བཅུག་སྟེ་ཕ་མ་ངོ་ནས་མཉམ་པོ་དོན་ན་མཛད་ཅེས། འོ་དེ་ནས་དེ་ཙམ་ཞིག་ཡིན། དེ་ནས་ཀ་ན་དུས་ཚོད་མང་པོ་སོང་ཚར་ཏོག། ཨེ་ནི་ཚང་མ་ལ་ཐུགས་རྗེ་ཆེ།